ደለ ተሌኩም ቃድረ ሰላመት ነትከበቶ ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለሀላ አክባር እቀርብ እግልኩም። ከክመ ልሙድ አርእስ አክባር። ርኢስ እስያስ አፈወርቂ ዮም ፍንቱይ ወፍድ መጅልስ ቅራን ዲብ ቀር አፍሪቀ ትከበተ። ዲብ ምዴርየት ድጌ ሰብ መቅደረት ሐርስ ዲብ ግረ ሐረስቶት ለጀርቦ ዝረት ሕሩይ ከብተ ረክበ። ሐረስቶት ምዴርየት መንደፈራ እብ ዘሪእ ወጂብ እተ ዮም በርክት ክምሰል ሀላ ትሸርሐ። ሩስያ እብ ክሱስ ስላሕ ነወዊ ዲብ አሜሪካ ልኢከት ከድም። ዴሽ ቬኔዙዌላ ስያደት ዐዱ ምነ እግል ልዳፌዕ ተድሪብ ወደ ሀላ። እተሓድ አውሮፓ ሸሪካት ተክኖሎጂ ቻይና ለትከስስ ሊካ ቀደመ። ምን አርእስ አክባር ዲብ ተፋሲሉ። ርኢስ እስያስ አፍወርቂ ፍንቱይ ወፍድ መነዘመት መጅልስ ቅራን ዲብ ቀር አፍሪቅያ ሚስተር ጉዋንግ ኮንግ ዲብ ቃዐት ደንደን እንደ ትከበተዩ ሀድገ ምስሉ። እተ ዲብ ቀድያት ወተጠውራት መንጠቀት ቀር አፍሪቅያ ለአተንከበት ህድግ ርኢስ እስያስ አፍወርቂ ዶር መነዘመት መጅልስ ቅራን ዲብ ሕሉል ፈንጨጋር እበ ገይሰ ለዐለ ገበይ ፍረ ወፍገሪት እግል ለአምጽእ ክምሰል ኢቀድረ ሸርሐ። ርኢስ እስያስ አፍወርቂ እንደ አትለ ዲብ አፍሪቃ ለሳድፍ መሻክል ሌጠ ረፌዕ መስኡልየት እበ ነቅስ ምኑ እግቡይ፣ ሕፍዝ ሰላም እንደ ከስአካ ሰላም እግል ትትረከብ ክምሰል ኢትቀድር ዲብ ወዴሕ፣ ለሰበብ መነዘመት መጅልስ ቅራን በይና ለትትሐመ እቱ እንደ ኢገብእ፣ ፍገሪት ሓድር እድንያይ ንዛም ሰበት ቱ እግል ልትበደል ክምሰልቡ ሐበረ። ዶር ናይ መንጠቀት መነዘማት እበ ከስስ ህዬ እግል ሀደፍ እሙር ለተአሰሰ ምንመ ገብእ፣ እብ ሰበብ ላዋሽ እደይ ካርጅ አስክ እለ ለተአሰሰ እግሉ ሀደፍ እግል ለሐቅቅ ኢቀድረ ሌጠ እንደ ኢገብእ፣ መሻቀየ አጀንዳት ቅዋት ካርጅ ክምሰል ገብአ አፍሀመ። ቅድየት ሱዳን እበ ከስስ ርኢስ እስያስ አፍወርቂ፣ ኤረትርያ ምስል ሱዳን እበ ህሌት እግለ ሽራከት፣ እግል ሰላም ወመስኩበት ለዐደ ዶረ እግል ተአግዴ፣ ዲብ ሰነት 2022 ዲብ ጅንስየት ለአተንከበ ንዛም ሸዕቢ እግል ልትአሰስ ለሰደ አፍካር ክምሰል ቀደመት ምናተ፣ እብ ሰበብ መትአታታይ እደይ ካርጅ ክምሰል ተዐንቀፈ ወመሻክል ሱዳን ዲበ ትኬለመ እትጅሁ ክምሰል ሄረረ ሸርሐ። ፍንቱይ ወፍድ መነዘመት መጅልስ ቅራን ዲብ ቀር አፍሪቅያ ሚስተር ግዋንግ ኮንግ ዲበ ሀበየ ሐብሬ፣ እለ ዝያረት እለ ክፋል ናይለ ዲብ እሊ ባካት ወድየ ለሀለ ናይ መትአማር ዝያረት ክምሰልተ እንደ ሸርሐ፣ ምስል ርኢስ እስያስ አፍወርቂ ቤንያይ መፋሀማት ክምሰል ወዳ፣ ወእግል ሰላም ወመስኩበት ናይ እለ መንጠቀት ምስል ኤረትርያ ምን ቅሩብ እግል ልሽቄ ዱሉይ ክምሰልቱ ሸርሐ። እተ ህድግ ወዚር ካርጅየት አሰይድ ዑስማን ሳልሕ ወመመቅርሐይት መአሰሳት መነዘመት መጅልስ ቅራን ዲብ ኤረትርያ ሚስ ናህላ ቫልጂ ሓድራም ዐለው። ፍንቱይ ወፍድ መነዘመት መጅልስ ቅራን ዲብ ቀር አፍሪቅያ ሚስተር ግዋንግ ኮንግ ዲበ ሐልፈ ወርሕ ጁላይ ቱ እለ መስኡልየት ለነስአ። ዲብ ምዴርየት ድጌ ሰብ መቅደረት ሐርስ ዲብ ግራሕ ለወደዉ ሕሩይ ለጀረበው ሕሩይ አዝረት እብ ሐረስቶት ከብተ ሰኔት ክምሰል ረክበ ተሐበረ። ተፋሲል እሊ ከበር ምን መንሱር አስማን ልተላሌ። ዲብ ምዴርየት ድጌ ሰብ መቅደረት ሐርስ ዲብ ግረህ ለጀረበው ሕሩይ አዝረአት እብ ሐረስቶት ከብተ ክም ረክበ ተሐበረ። መስኡል መክተብ ሐርስ ዲብለ ምዴርየት አሰይድ ቴድሮስ ገብረማርያም እት ለሀበየ ሐብሬ፣ ሐረስቶት እብ ጎማት ናይ ሰብ ምህነት ዲብ ሐተ ገርሀት ለትፈናተ ቅርጡጥ ወአካል እንደ ዘርአው እተይ ሰኒ እግል ልርከቦ ቃድራም ክም ህለው አፍሀመ። ወኪል ፈረዕ ዐማር ብቅል አሰይድ ነጋሲ ሀብተሚካኤል እብ ጀሀቱ፣ እብ ሰብ መቅደረት ሐርስ ለልትሀየብ መሓደራት ዲብ እተይ ሐርስ ለህሌት እግሉ ፍገሪት እንደ ሐበረ፣ ሐረስቶት እብ ፈዛዐት ሸቀው ዲቡ ምን ገብእ ፍገሪት ሰኔት ክም ረክቦ አብርሀ። ምዲር ዓም ቅስም ሐርስ ወአርድ አሰይድ አቡበከር ዑስማን፣ ዲብ ኩለን ምዴርያት እተይ እግል ልትወቀል ገብእ እብ ለህለ ጅህድ፣ ፍገሪት ሰኔት እግል ትትረከብ ምኑ፣ ፈዛዐት ሐረስቶት ክም ተአትሐዘ እንደ ሐበረ፣ ሐረስቶት ሓለት አዝረአቶም ደማነት እግል ትርከብ ኬዋ ሕፍዘት ማይ ወትርበት እግል ሊደው፣ ምስል ሰብ መቅደረት ሐርስ ዲብ ልትጋመው እግል ልሽቀው ፋና። መመቅርሓይ ሽቅል ምዴርየት ድጌ አሰይድ ተክለ ሃይማኖት ዘርአብሩክ እብ ጀሀቱ፣ ዘርእ ቅርጡጥ ዲብ ምዴርየት ድጌ እግል ሰልፍ ኢነት ገብእ ሰበት ህላ፣ እግል ሔሰ እተይ ሰብ መቅደረት ሐርስ ወሐረስቶት እንዴ ትመቃረሐው እግል ልሽቀው ክም ወጅብ ሸርሐ። ሐረስቶት ዲብ ደንጎባ እብ ሰብ መቅደረት ለገብአት እግሎም ሰዳይት እንዴ ሐመደው፣ መሓደራት ምህነት ወተእሂል እብ ነዘር እብ ትሉሉይ እግል ልትሀየብ ተሐሰበው። ሐምደኪ መንሱር ዐስማን። ሐረስቶት ምዴርየት መንደፈራ ዝሪእ ወጂብ እቡ እንዴ ትነፈዐው፣ እተዮም እግል ልበርክት እብ መናሰበት አምዕል ሐረስቶት ዲብ ዮም 9 ኖቨምበር እት ዳንዴረ ገነት እዳረት ደዋይሕ በራክ ዲበ ገብአት እብ ዝያረት ለአተሌት ህድግ ትሸርሐ። ዝያድ ተፋሲል እሊ ከበር ምን ዓሽ ዐስማን ዳር ልተላሌ። መሻርከት እብ ሐረስቶት ፈዳብያም ለተዐመረ ዘሪእ ወጂብ ዕፉን ሐልሐሌ ዲባ በጽሐው ዲብ ወክድ፣ እብ ሰበት መካስብ ዘሪእ ወጂብ ወእብ ሴር ዘሪእ እብ ሰብ ምህነት ሸሬሕ ተሀየበዮም። ሰብ መቅደረት ዐማር ብቅል አሰይድ ፍስሃዬ ተስፋጼን ወአሰይድ ኤፍሬም ተስፋሚካኤል ዲብ ሀበዋ ጎማት፣ ለጀርቤ እብ ሰማን ሐረስታይ ፈዳብ ለዘርአ ሳልሳይ ጂል ለአዳቀለ ዘሪእ ወጂብ ዕፉን ሐልሐሌ ፍገሪት ሰኔት እንዴ ሀባ፣ ጀሐር ወሕማም ለልክህል ሰበት ህይ ሐረስቶት እግል ልትናፍዖ እቡ ክምሰል ቦም ፋነው። እብ ሴር ለገብእ ብስር ዘሪእ እብ ፍንቲት ዲብ ዘሪእ ሽንራይ እምበል ዲብ እተይ ለቡቱ መክሰብ፣ ዲብ ዳፍዖት ሀረሞ ወሕማም ፋኢደት ዐባይ ሰበት ቡ ሐረስቶት ምነ ናይ ለመድ አግቡይ እንዴ ፈግረው እብ ሴር እግል ልዝርኦ ተሐሰበው። መሻርከት ሐረስቶት ዲብ ሀበው ረአይ መክተብ ሐርስ ሐረስቶት ምን ሕድ ተጃርብ እግል ልትባደሎ ወአምሮም እግል ልካፍሎ፣ እተ ክምሰልሁመ ቴክኖሎጂ ሐርስ ሐዲስ እግል ለአፍይሖ ለሀበዮም ቱ በክት ዲብ ዐቦቶም ለሰዴ ክምሰልቱ ሸርሐው። እት ደንጎበ መስኡል መክተብ ሐርስ ዲብ ምዴርየት መንደፈረ አሰይድ በረኸት ተክለስላሴ፣ አግቡይ ዕልም እንዴ ተሌከ ለገብእ ዐማር ሐርስ ዲብ ዐቦት በርከት እተይ ዶር ዐቢ ክምሰል በ እንዴ ሸርሐ፣ ውዛረት ሐርስ እተይ እግል ልዕቤ ለተአባዝሑ ዘሪእ ወጂብ መንፈዐቱ እብ ዋጅብ እንዴ ፈሀመው እግል ልትናፍዖ እቡ አትፋቀዳ። ሹክረን ዓሽ ዐስማን። ዲብ ምዴርየት እምነ ሐይሊ ተዋብ ተእሂል ተዋብ ንህብ ወአሸቅየት ቀፎታት ሰሞይ እግል ሐረስቶት ተህየበ። መክተብ ሐርስ ምዴርየት እምነ ሐይሊ ዲብ ደገጊት ዐዲ ዓጓ፣ መክረም ጥሬ ወእግሪ መከል ዲብ ተዋብ ንህብ ወአሸቅየት ቀፎታት ሰሞይ ለረከዘ ተእሂል እግል 75 ሐረስቶት ቱ ለሀበ። ዲበ ምዴርየት መመቅረሓይ መድረሰት ሐረስቶት ዲብ ግረ ሐረስቶት አሰይድ አማኑኤል ገብረብርሃን እተ ሀበየ ሐብሬ እብ አሳስ ለአትሀየበ ተእሂል፣ አስክ እላ ቀፎታት ሰሙይ እግል ልሽቀው ወዕሽል ንህብ እግል ለአቱ ዲቡ እኑብታም ክምሰል ህለው እንዴ ሐበረ፣ ግረ እላመ እብ ርሒቡ እግል ልትከደም ዲቡ ክምሰልቱ አከደ። በዐል መቅደረት ተዋብ ዕሽል ንህብ ሻብ ሀብቶም ደበሳይ እብ ጀሀቱ፣ 70 ምእታይት መሻርከት ናይለ እብ ነዘር እንዴ ተላ፣ እግል መደት ሰለስ ወሬሕ ለተሀየበ ተእሂል አዋልድ አንሳት ክምሰልተን እንዴ ሐበረ፣ ዲብለ ወድዉ ወራታት መዓወነት ውዛረት ሐርስ ክምሰል ኢትትፈንተዮም አከደ። ለደርሰው እብ ጀሀቶም እብ አሳስለ ረክበው አምር ዲብ ፍዕል ዕዱያም ክምሰል ህለው እንዴ ሐበረው፣ እብ መታብዐት ሰብ ምህነት ሐርስ ወድዉ ለህለው ወራታት እተይ መዓር ወዲብ ስን መናበረቶም ዶር ምህም ቀድም ክምሰል ሀለ ሸርሐው። እት ምዴርየት ሐጋት እዳረት ደዋይሕ ግላስ ለሀለ ዕጨይ አስል፣ ቀስላ፣ ዐቅባ፣ ዐንቃ ወመልመል ወብዕድ እበ ገብእ እግሉ ለሀለ መርዒት ወዓቅቢት ዲብ ደረጀት ሰኔት ክምሰል ሀለ ሸርሐ። እብ ፍንቲት ዲብ ባካት ደገጊት ፋር አለበ፣ አበንጉለት ሐረስታይ፣ ግላስ፣ ጢሉ ወዶብዓት ለሀለ ለትፈናተ አጅናስ ዕጨይ፣ ተአምርተ ናይለ ሸዐብ ዲብ ሕፍዘት ዕጨይ አስል ነስኡ ለሀለ መባደራት ክምሰልቱ ለሐበረው ረአይ ለሀበው ስካን፣ እብ በዐል ስልጠት ዕጨይ ወሐይዋናት ከደን ለገብአት እግሉ መታብዐት እበ ዛህረት ከራብ ዕጨይ ክምሰል ነቅሰት አፍሀመው። ፈዛዐት ወአፍሀም መጅተመዕ ዲብ ዓቅቢት ወመርዒት ዕጨይ ዲብ ትትወቀል ሰበት መጽአት፣ አሰፎም ክምሰል ትገልጠጠ እንዴ ሸርሐው፣ በርከት ሐይዋናት ከደንመ ምን ወክድ ዲብ ወክድ ዘይድ ክምሰል ህሌት ወደሐው። ዲበ ዐቂብ ዕጨይ ለአሸቀ አሰይድ መሕሙድ ዐሊ፣ ዲበ ሀበየ ሐብሬ፣ ዲብ አድብር ወጋድሞታት ለሀለ ዕጨይ ላሊ ወአምዕል ዐቂብ ሰኒ ሰበት ገብአ እግሉ፣ ሳርት ለዐለ ዕጫይመ ባቅል ክምሰል ሀላ እንደ ሐበረ፣ መሻረከት ወዶር ስካን ሐመደ። ስካን ዲብ ደንጎበ ዕጨይ አስል እግል ልብቀል ለወደወ ጀርቤ ክመ ለትትሐዜ ክምሰል ተዐወተት ሸርሐ። እት ምዴርየት ሐልሐል፣ አርበዕ አዋልድ አንሳት ለብእቶም 69 መደርሲን መዳርስ ዲብ ዮም 7 ወ8 ኖቨምበር እት መለብሶ ተእሂል ተየበዮም። ለድሩስ አዳለዮት ስታት ምህሮ፣ አግቡይ ጌማም ደረሰ፣ እዳረት ወቅት፣ ፈረጎት መሓግዝ ወሕምቅ ደረሰ ወብዕድ ለከምክም እት ገብእ፣ ወራታት ደሪስ ወአድረሶት እብ ሰፋየት እግል ልትሰርገል ለሀደፉ ክምሰልቱ ትሸርሐ። ዲብ መክተብ ተዕሊም ለምዴርየት መስኡል እዳረት ወማልየት እስታዝ ያሲን ዐብድርሕማን፣ ለተእሂል ለዐለ እግሎም ፈሀም ለረሽድ ወዲብ እዳረት ፈስል ሰኒ እግል ልሽቀው ለሰደ ክምሰልቱ ሐበረ። እት ምዴርየት ሐልሐል ምን ረውዳት እስክ ካልአይት ደረጀት ለለአደርሰ 59 መአሰሰት ተዕሊም ህለየ። እት ምዴርየት ስነይ ጅግረ ርያደት ቅያደት ቅብለት ምውዳቅ ጸሓይ መታብዐት ሕዱድ ዲብ ዮም 10 ኖቨምበር እት መዲነት ስነይ እብ ነያረት አንበተት። እት ዓዳት ለመክሰቲ ቃእድ ቅያደት ቅብለት ምውዳቅ ጸሓይ መታብዐት ሕዱድ ኮሎኔል ዮናስ ብጽአምላክ ወምዲር ምዴርየት ስነይ አሰይድ ስዩም ገብረየሱስ ለብእቶም ሰብ መዝ ወብዝሓም ፈተች ርያደት ሓድራም ዐለው። መስኡል ሀይአት አትፋዝዖት ወሐብረ ቅያደት ቅብለት ምውዳቅ ጸሓይ መታብዐት ሕዱድ አሰይድ ተክኤ ወልደ ሚካኤል እተ አስመዐያ ከሊመት፣ ሀደፍለ ጅግረ ፍንጌለ ቅዋት ፍቲ ወውሕደት እግል ትስበቅ ወንየት ርያደት ሸባብ እግል ትትወቀል ወዲበ እብ ደረጀት ውዛረት ድፋዕ ለገብእ ጅግራታት ርያደት ለአሻርክ ፍረቅ እግል ልትአሰስ ለሀደፉ ክምሰልቱ ወደሐ። እትሊ እግል መደት ወሬሕ ለለአተላሌ ጅግራታት 11 ፈሪቅ ዲብ ሐምስ ጅንስ ርያደት በህለት ኮበሪት እግር፣ ቮሊቦል፣ ተንሺን፣ አትሌቲክስ ወቼዝ ሻርኮ ክምሰል ህለውመ ተአመረ። ሓይሳም ወሓይሳት ሐቆለ መትዐደይት ህዬ እብ አክባር ካርጅ አቀብለኩም። አሜሪካ ዲብ ዮም 5 ፌብርዋሪ ሰነት 2026 ለተአከትም እትፋቅየት አፍረዮት ወጠወሮት ስላሕ ነወዊ ለትከስስ እብ ኒው ስታርት ለትትአመር እትፋቅየት እብ ሰነት እግል ትትመደድ ለቀደመቱ ይማም እግል ትትከበቱ ሕኩመት ሩስያ ትላኬት። ርኢስ ቭላድሚር ፑቲን ጅግረ ወጠወሮት ስላሕ ኒውክሌር እግል ልብጠር ወደግሽ ጅግረ ስላሕ ነወዊ እግል ልትከረዕ፣ ለእትፋቅየት እብ ሰነት እግል ትትራየም ለጠልብ ይማም ዲበ ሐልፈ ወርሕ ሰብተምበር ክምሰል ቀደመ ለልትዘከር ቱ። ምናተ ውዛረት ድፋዕ ሩስያ ለቀድየት እበ ከስስ ምን አሜሪካ በሊስ ክምሰል ኢረክበት ሸርሕ ጸንሐት ተ። ሩስያ ምነ እትፋቅየት ረስሚ ምንመ ኢአንሰሐበት፣ ምን ሰነት 2023 እንደ አንበተት መሻረከተ እብ ጥርት ክምሰል ጸንሐት ተቃሪር ለሐብር። ዲብ ሰነት 2010 ለትፈረመት እብ ኒው ስታርት ለትትአመር እትፋቅየት ብዝሔ በረ ሐርብ ነወዊ ሩስያ ወአሜሪካ ዲብ 1500 ለትሐደደ ወሐብሬ ነወውየት እግል ልትባደለ ተቃሪር ቀደመ። ርኢስ ዶናልድ ትራምፕ ሐቆ 30 ሰነት እግል ሰልፍ ኢነት ጀርቤ ስላሕ ነወዊ እግል ለአንብት፣ መክተብ ድፋዕ አሜሪካ ፔንታጎን ዲቡ ዲብ ዮም 30 ኦክቶበር መምሬሕ ቅዱም ክምሰል አራመ ልትአመር። ክም በሊስ ናይ እሊ ርኢስ ቭላድሚር ፑቲን ሰብ ስልጠት ዐዱ ጀርቤ ስላሕ ነወዊ እግል ተአንብት ለለአተቅድራ ይማም እግል ልቀድሞ አዋምር ሑሉፍ ዲቦም ሀላ። ሐድ 9 ምእታይት ምነ ዲብ ዐለምነ ለሀላ አስላሕ ነወዊ ናይ አሜሪካ ወሩስያ ክምሰልቱ ልትሀደግ። ዴሽ ቬኔዙዌላ ማሌ 11 ኖቨምበር ስያደት ዐዱ ምነ እግል ልዳፌዕ ለሀደፉ ተድሪብ ዐስከሪ አንበተ። ዴሽ ቬኔዙዌላ እሊ ተድሪብ ወደ ለሀላ ፍንጌ ዐዱ ወአሜሪካ ሱዱፍ ለሀላ መትዐካራር ዲብ ዘይድ እተ መጽእ ዲቡ ለሀላ ወክድ ቱ። ወዚር ድፋዕ ቬኔዙዌላ ዲበ ሀበዩ ሸሬሕ፣ እትለን ክልኤ አምዕል እተ ገብእ ለሀለ ተድሪብ፣ 200,000 ዐስከሪ ሻርኮ ክምሰል ህለውመ ሐበረ። ቬኔዙዌላ እብ አሜሪካ እግል ትምጸእ ለትቀድር ፈርሀት ህጁማት እግል ትጋብህ ዱሊት ክምሰል ህሌት እንዴ ሐበረ ለወዚር፣ መዳሊት ዴሽ ለዐድ፣ ፊራሮ፣ ቅዋት ምድር፣ ጀው፣ በሐር ወመሻረከት ፖሊስ ክምሰልሁመ ሚሊሻ ወመዋጥኒን ለሸምል ክምሰልቱ እብሩህ ሀላ። እሊ ተድሪብ ብጉስ ለሀላ ምን ልውሕዶ 4000 ሸቃላይ ለበ ለዐቤት መርከብ ሐርብ አሜሪካ፣ ዲብ ዮም 11 ኖቨምበር ዲብ በሐር ካሪብያን ክምሰል አቴት ዲባ ልትሀደግ ዲቡ ለሀላ ወክድ ቱ። አሜሪካ ጀራይም ዐደዮት ሐሺሽ እግል ልትከረዕ ዲብ ግርበት ለሐልፈ ወርሕ ኦጎስት ዲብ በሐር ካሪብያን ሳብማሪናት ለተዐንደቀት ውሕደት ክምሰል ከስአት ለልትዘከር ቱ። ናይ ደንጎበ ከበር ቻይና ወእትሓድ አውሮበ። እትሓድ አውሮበ ሸሪካት ቴክኖሎጂ እትሳላት ቻይና ሐል ለለመጽእ ዋድሕ ወፈናታይ ለአለቡ ወራታት ትጃረት እግል ለሀሌ እግሉ ሕኩመት ቻይና ሊከ ቀደመት። ሕኩመት ቻይና እለ ሊከ ለቀደመት መፎድየት እትሓድ አውሮበ ድወል አዕዳ ፈርያት ህዋዌ ለብእተን ሸሪካት ቴክኖሎጂ እትሳላት እግል ኢልትናፍዐ እግል ትምናዕ አግቡይ ታይን ክምሰል ህሌት ዲብላ ልትሐበር ዲቡ ለሀላ ወቅት ቱ። በዐል ንሳል ውዛረት ካርጅየት ቻይና ሊንግ ጂያንግ ማሌ 11 ኖቨምበር እታ ቀደመዩ ሸርሕ፣ እግል ሸሪካት ቻይና እምበል አሳስ ቃኑኒ አው እምበል አኪደት ሕዱድ ወቀይድ ውድየት እስባታት ዕዳጋ ወቀዋኒን ሐል ለለመጽእ ዲቡ ወብድራ ለከይድ ክምሰልቱ ሐበረ። ሸሪካት ቻይና ዲብ አውሮበ እበ አሳስለ ቀዋኒን ወንዛም ሽቅየት ሻቅያ ክምሰል ጸንሐያ ለሐበረ በዐል ንሳል፣ እግል ስካን በቃዐት ለቡ ፈርያት ወከደማት ቴክኖሎጂ እንደ ሀበያ፣ ዲብ ጠወሮት እቅትሳድ፣ እጅትማዕየት ወሽቅል ዶር ሰኒ ወድየ ክምሰል ህለያመ ሸርሐ። ሸሪከት ህዋዌ ፈርሀት አምን ክምሰልታ ለሸርሐ ወድ ብሪጣንየት ወሽዌደን ዲበ ሐልፈ ሰኖታት ሸሪካት ለዐለ እግለን እትፋቅያት ዝቤ ሓምሳይ ጂል ንዛም እትሳላት በህለት 5G ክምሰል አብጠረት ለልትዘከር ቱ። ከሐይሳም ወሐይሳት መተቅብለት ናይ እለ ሰዓት አክባር እግል አትምም አርእሱ እግል እትገምግልኩም። ርኢስ እስያስ አፍወርቂ ዮም ፍንቱይ ወፍድ መጅልስ ቅራን ዲብ ቀር አፍሪቅያ ትከበተ ወሀድገ ምስሉ። ዲብ ምዴርየት ድጌ ሰብ መቅደረት ሐርስ ዲብ ግረ ሐረስቶት ለአጀረቦ አዝረት ሕሩይ ከብት ረክበ። ሐረስቶት ምዴርየት መንደፈራ እበ ዝርአት ወጂብ እተ ዮም በርክት ክምሰል ሀላ ትሸርሐ። ምን አክባር ካርጅ፣ ሩስያ እብ ክሱስ ስላሕ ነወዊ ዲብ አሜሪከ ሊከ ትቀድም። ዴሽ ቬኔዙዌላ ስያደት ዐዱ ምና እግል ልዳፌዕ ተድሪብ ዐስከሪ አንበተ። ወእተሓድ አውሮበ ሸሪካት ተክኖሎጂ ቻይና ለትከስስ ሊከ ቀደመ። ከሐይሳም ወሐይሳት መተቅብለት እግል ዮም ምሴት ዱሉይ ለዐለ አክባር እትለ ተምም። ምሴት ኬር ወበርከት ምስል ለተሌ በራምጃትና።